ພີ່ນ້ອງ ເກີດຫຍັງບາດນີ້ ຄືຖອດລ້າງແນວນີ້ ຄືແປງລ້າງແນວນີ້ ເຄື່ອງຂ້ອຍພີ່ນ້ອງ ພຸ້ນນະ. ໂອ້ຍ ມັນເກີດຫຍັງຂຶ້ນເນາະບາດນີ້ເນາະ ຄືຮື້ຄືແປງລ້າງແບບນີ້ ພີ່ນ້ອງປ້ອງປາຍຂາ ຊິເປັນແນວໃດບາດນີ້. ໂອ້ຍ ເອົາ ມາເບິ່ງ ຊ່າງເພິ່ນຊິເຮັດແນວໃດ. ຢູ່ໄໝ ທີນີ້ຢູ່ໄໝ ຢູ່ໄໝ ໄດ້ໄໝ? ແປງລ້າງເລີຍ ຖອດເຄື່ອງແປງລ້າງແລ້ວມັນເບກບໍ່ຢູ່ ພີ່ນ້ອງປ້ອງປາຍ. ບາດນີ້ມາເບິ່ງເຄື່ອງເດີພີ່ນ້ອງ ນີ້ຄ່ະ ເບິ່ງເຄື່ອງຄ່ະແມ່ ຈອດໝົດຄ່ະມື້ນີ້. ອັນນີ້ລວດໝົດແລ້ວ ດຽວເອົາລວດຂຶ້ນ ເພິ່ງມາຈາກຂ້າງນອກ ກໍມາໄລ່ເບິ່ງໝູ່ງານບາດນີ້ພີ່ນ້ອງ. ເນີ້ຍ ອັນນີ້ແພັກງານຄ່ະ ລູກຄ້າຈະມາເອົາຄ່ະ ດ່ວນຄ່ະ. ອັນລູກນ້ອງບໍ່ຮູ້ ລູກນ້ອງກໍເລີຍໃສ່ຖັງ ຄິດວ່າຈະໄປຊຸບ ແຕ່ງານໄມ່ໄດ້ຊຸບຄ່ະ ຂາຍງານດິບນະຄະ. ກໍເລີຍເລັ່ງແພັກ ເພາະວ່າດຽວລູກຄ້າຈະເຂົ້າມາເອົາຊ່ວງບ່າຍ ເອົາໄປໝົດເລີຍ 500 ກວ່າໂລ. ປູນາກໍແລ່ນໄປສົ່ງງານລູກຄ້າ ແລ້ວກໍລີບກັບມາເຄຍງງົງເຄຍງານ ເພາະລູກຄ້າເພິ່ນຊິມາເອົາງານ. ກັບບັນຍາກາດງານກັບແບບນີ້ເດີພີ່ນ້ອງ ມື້ນີ້ກໍຊິງຽບແດ່ຈັກໜ້ອຍ ກະດຽວຕອນບ່າຍນີ້ກໍຕ້ອງແລ່ນອອກໄປຂ້າງນອກອີກ ກໍຕ້ອງຟ້າວກັບມາເຄຍງານອີກເດີພີ່ນ້ອງ. ກໍຊິແບບ ກໍຕ້ອງເລັ່ງແດ່ຊ່ວງນີ້ ເພາະມັນປາຍເດືອນແລ້ວພີ່ນ້ອງ ກໍຕ້ອງເລັ່ງເອົາຍອດແດ່ຈັກໜ້ອຍ. ເອົາ ນີ້ລະ ໃຫ້ເລັ່ງອັດປັ່ນແພັກ 20 ໂລ 20 ໂລເລີຍ ດຽວຈະໄດ້ທຳປ້າຍມາຕິດ. ທີ່ຈິງໄມ່ຕິດປ້າຍກໍໄດ້ ດຽວເຂົາຈະເອົາໄປແລ້ວ ເຂົາຈະໄປສົ່ງຊຸບ ແລ້ວກໍໄອ້ເມຈິກຂຽນນັ້ນເລີຍ ຈົບ ງ່າຍໆ. ເອົາ ນຳທີມ ເຮັດຈັ່ງໃດ ໄປທ່ຽວລອບໂລກກັບມາແລ້ວມື້ນີ້ຫັ້ນ ມານຳແພັກບາດນີ້. ນີ້ລະພີ່ນ້ອງ ຊີວິດນະຄະ ວິຖີຊີວິດການທຳງານຄ່ະ. ຊີວິດຜູ້ບ່າວໂຮງງານເດີ ນີ້ເດີ ມີແຕ່ຜູ້ບ່າວໂຮງງານເດີຈ້າ. ອັນນັ້ນຜູ້ບ່າວເຫຼືອໜ້ອຍ ອັນນັ້ນທາງຫຼັງຫັ້ນ. ອັນນີ້ຍັງຜູ້ບ່າວເອາະໆຢູ່ນີ້ ຜູ້ບ່າວໂຮງງານນີ້ຮະ ກັບປັ່ນງານແພັກ 20 ໂລຄ່ະ ກໍຈົບແລ້ວ. ອັນນີ້ກໍລໍຫົວໜ້າເພິ່ນມາໃໝ່ ແລ້ວກໍຊິຕັ້ງ. ສ່ວນຕົວນີ້ດຽວເອົາລວດຂຶ້ນ ແລ້ວກໍຈະເດີນຄ່ະ. ບັນຍາກາດໃນໂຮງງານວັນນີ້ກໍຈະງຽບເຫງົານິດໜຶ່ງນະຄະທຸກຄົນຂາ. ພໍດີຖືກຈັງຫວະງານຈົບພໍດີ ແລ້ວກໍຮື້ເຄື່ອງ ແລ້ວກໍປ່ຽນໄຊງານໃໝ່ຫັ້ນນະ. ເອົາ ຊ່ວຍກັນເລັ່ງໆຈ້າ ເພາະວ່າບ່າຍໂມງລູກຄ້າຈະເຂົ້າມາເອົາງານ. ຊ່ອຍກັນສາມັກຄີກັນ ແຮ່ງມີກັນສ່ຳນີ້ແຮ່ງເຫຼືອໜ້ອຍແລ້ວ. ຮັກກັນໄວ້ແພງກັນໄວ້ພີ່ນ້ອງປ້ອງປາຍ. ພຸ້ນ ອັນນັ້ນຊ່າງເລ່ອັນນະ ໄປປະກອບເຄື່ອງຊ່ອຍອັນຊ່າງອັນນະ. ອັນນີ້ກໍແພັກງານ ກໍເລີຍດຶງຄົນມາແພັກງານກ່ອນ ເພາະດຽວລູກຄ້າຈະມາເອົາ. ນີ້ເດີພີ່ນ້ອງປ້ອງປາຍເດີ ບັນຍາກາດມື້ນີ້ລະຄ່ະ ພີ່ນ້ອງປ້ອງປາຍຂາ ນີ້ລະ. ວັນຈັນນະຄະ ທີ 24 ຄ່ະ. ຝາກພີ່ຝາກນ້ອງເປັນກຳລັງໃຈແດ່ເດີຄ່ະ ດຽວຊິມາລາຍງານໃຫ້ເບິ່ງອີກຊ່ວງບ່າຍວ່າເປັນແບບໃດ. ສຳລັບຊ່ວງເຊົ້າ ເອົາໄວ້ແຄ່ນີ້ກ່ອນ ພີ່ນ້ອງປ້ອງປາຍຂາ. ເອົາເປັນກຳລັງໃຈໃຫ້ຜູ້ບ່າວໂຮງງານແດ່ເດີ ພີ່ນ້ອງປ້ອງປາຍເດີ.